ନମସ୍କାର, ଜୟ ଜଗନ୍ନାଥ। ନୂତନ ବ୍ଲଗ୍ ମା ସ୍ୱାଗତ କରୁଛେଁ ରାଜା ନାରୀ। ଆଜ୍ ଯାହଁ ବାରିପଦା ରାମନବମୀ। ଜୟ ଶ୍ରୀ ରାମ କହି କରି ଯାହଁ ତାବୁନ। ଦେଖେଁ, ଏ ସ୍କୁଟି ମାନେ ଯାହଁ। ଦେଖେଁ, ଆକ୍ଚୁଆଲି ଉଠିନ ସବୁ ଲୋକ ଯାହା ତାବୁନ, ବହୁତ ଜାତି ଓ ଜାତି ଯାହା ଆମ କାମ ବହୁତ ରୁକସା ଲାଗିଲା ହାତେ, ବାଲସଙ୍କି ଗଲା ହାତେ, ମୁଁ ଏଖନ ନାଗପୁର ଯାହଁ, କିଛି ଅମତ ଲାଗିଲା, କିଛି ବହୁତ ଦୁନିଆ କାମ ଲୋକ, ଆମ ଜାତି ମାନେ ମହିଳା କିନ୍ତୁ ବହୁତ ନାଚ ଗୀତ ହୋଇ, ଝାବୁ ଏକ ଦିଗେ, ଆର୍ କାମାର ଏକ ଦିଗେ, ମହାନ୍ତ ଏକ ଦିଗେ, ଡିଜେ ହୋଇ, ସବୁ ଦୁନିଆ ଉଠିନ, ଆମର ଇମାନ। ଗଲେ ପଛେ ଗଲେ ହଁ, ବହୁତ ମଜା ପାଲା ହଁ। ଗଲେ ଭିଡ଼ିଓ ବନାଇ ପାଲା। ଏଟା ଫାର୍ଷ୍ଟ ଟାଇମ୍ ମୁଇଁ ଭିଡ଼ିଓ ବନା ତାବୁନ। କଣ୍ଟିନ୍ୟୁ କରବେ ତା ଭିଡ଼ିଓଟା। ତ ଝିକିରା ଆମେ ସବୁ ଲୋକ ଦେଖା ଦେଖି, ଉଠି ବହୁତ ୟୁଟ୍ୟୁବର ଟାଙ୍ଗଲ ମକେ। ଉଠିନ ଗଲା ପରେ ନିହାତି ସବୁ ଲୋକ ଭାତ କଲା ତାବୁନ। ଲାଇନେ ଯୋଉଟା ବତାଏ। ମୁଇଁ ଚଲଲଁ ଲାଇନ ମାନ। ହଁ। ଏଖନ ଦେଖେଁ, ପୁରା ବାହାରଲା ବାରିପଦା। ବାରିପଦା ମା ଯାଇ କୁନ ଭେଟ ହବୁନ ସବୁ ଲୋକ, ଆମର ଜାତି ବନ୍ଧୁ ଗାଇ ଯାବୁନ। ତ ଏକା ଜିନିଷ ଦେଖେଁ, ମୁଇଁ ଆକ୍ଚୁଆଲି ମାନେ ଝିକିରା ମହାନ, ତ ଜାନ ଦେଖବା ଫେସବୁକ୍ ମହାନ କି ୟୁଟ୍ୟୁବ ମହାନ, ଓକେ ଦେଖବା କେ ରାଜା ବିଘ୍ନାରୀ, ଓକେ ଚ୍ୟାନେଲ ଟା ଖୁଦ ଆଇ ଚାଏ, ନିଜେ ଖାସ ଚ୍ୟାନେଲ ଏଟା। ତ ଅହଲେ କୁନ ମଜା ହଁ, ଓକେ, ଉଠିନ ଝିକିରା ମାନେ ଟାଙ୍ଗେଲା ମକେ, ରାଜା ବିଘ୍ନାରୀ। ଦେଖିବା ଆଗକୁ ଯାଇ। ଠିକ୍ ଅଛି, ମଜା। ଅଲରେଡି ତୁମେ ଝିକିରା ପହଞ୍ଚି ଗେଲନେ, ଏଠିନ ସବୁ ଲୋକ, ଭାଇଗା, ଛୋଟ ଭାଇଗା, ଟାଙ୍ଗଲ ହାତ। ହଁ? ଅହଟା ଏଟା କତେକ? ଅହଟା ମାନେ କତେକ? ଆମ୍ମା, ଆଲାଦା ବେ? ଘରେ ହେ। ଅହ, କେ ଜାନଲା, ଯେତେ ଲାଲ ରଙ୍ଗ ପିନ୍ଧଲା ହବ ନା ଲାଲ, ଯେ ଗାମଛା ବି ପିନ୍ଧଲା, ବୋଲେ, ଅହ, କେ ଜାନଲା, ହେ? କଇ ଗା? ଏଠି ମିଲତେ। ହଏ। ଚଲା ନାଇଁ। ଏ ଲାଇଭ୍ ଚଲା, ଘାଲେ ଗଲା ହଁ, ଡାଇରେକ୍ଟ। ଟୋଟାଲ ତ ପ୍ୟାଣ୍ଟ ଗୁଟେ। ପ୍ୟାଣ୍ଟ ପିନ୍ଧି ହଲେ କୁନା। ହାଫ ପ୍ୟାଣ୍ଟ ଚଲତି, ଆର ଦେଖ ଭାଇ କିଛି ନାଇଁ ପିନ୍ଧିଲା ହେ। ଆଚ୍ଛା, ସେଲଫି ନେବା ତ? ନା, ସେଲଫି ନେବା? ହଁ, ଲଉକା, ଲଉକା। ଯେବେ ଯେ ଦାଦା ଝିକି ଜାନ, ଏହା ଦୁଇ ଲୋକ ଏକେ ଚିହ୍ନବା, କାରକେ ଚିହ୍ନବା। ଏକ ଦୁଇ ଲୋକ ଚିହ୍ନବା, ହବତ କେନ୍। ଏଖନ ଆମ୍ବୁଲାନ୍ସ ପହଞ୍ଚି ଗଲା ହଇ। ଆମ୍ବୁଲାନ୍ସ ଦେଖା, ଆଉ ଏକ ଚିହ୍ନା ହେଇଗଲା ପରେ। ଓ, ବୋଧେ ବ୍ୟାକ୍ କରିଲାନି କି ନା। ବ୍ୟାକ୍ କରିକି ଯାଇ, ହଉ, ହଁ। ଏ ମାହୋଲ କରା ନା? ହେଁ? ଠକ୍ ନାଇଁ ନା କଣ? ଉଠେ ଯେ। এখন। ମାଟି ଦେବ। ପହଞ୍ଚିଗଲା, ତଖନ ଦେଖଲେ ପୁରାପୁରି ମାହୋଲ ଗାଛ, ମାହୋଲ ଯେ କହଲା ହଁ ତାବନ, ଟୋଟାଲ ଦେଖ, ଟୋଟୋ ଘାଟ ଦେଖନ, ଟୋଟାଲ ଦେଖେ, ପହଞ୍ଚିଗଲା ହଁ। ଓକେ, ଘାଟ ଏଟା ହେଲେ, ହେଁ? ପାନି ପୁରା ନି ଖାଲା ହିଏ। ଏଟା ହେଲେ କେ ଟୋଟୋ କେ ମାମୁ ଘାଟ, ଏଟା ହେଲା କେ ଟୋଟୋ କେ ବୁଢ଼ୀ ମା କେ ତାବନ। ଦେଖଲା ହେ। ଏଟା ବହୁତ କଷ୍ଟ ଭଲ ହେଲା, ଜର ହେଲା, ମାନେ ବହୁତ ଜର ହେଲା, ଜର କାନି ସୁତଲେ ହେ। ଭଲ ଦିଲା, ଓକେ ଆଶୀର୍ବାଦ ଦେଲି ଏବଂ ଦେଖା ହଂ, ଆଗାଲ ଯାଉଁ। ତ ଟୋଟୋ ଘାଟ ଆମେ ଦେଖବୁ ନା, କେତେ ସମୟ କେ। ଟୋଟୋ ମକେ କଲ୍ ଟାଇମ୍ ମହାନ, ଦୁଇଟା କନେ ଉଠେଲା, ତ ଜୀବନ ଗଲା। ଗଟେ ଖାବା ହେ ନା? ନାଇଁ। ତ ପୁରାପୁରି ରେଡି ହେଇ ସଜ ହେଲା। ମାନେ ଦେଖ, ବେଲଛା ଧରବା ରାତି ହେଲା ନ ହେଲା। ଆଉ ତ ସୁଟ୍ ସାର୍ଟ ପିନ୍ଧିକି ଯାସ୍। ନା ତ ବେଲଛା ଧରବ ତ କେ? ଧରବ ତ? ଦେଖା ସେ। ଖାଲି ଦାଁତଟା ଦେଖାସ୍, କିଛୁ ନାଇଁ। ଚଲ ବାରା। ଚଲ ତ। ବାହାରଲା ଅଙ୍କନ, ସୁନୁ ବୋଲେ କୋନ? ତା ଠିକ ହେ, ତମନ। ହେଁ? ଏଖନ ନାତିକେ କହିକେ ତୁ ଗେ ଦେ ତ, ଲେଖା ସିନ୍ଦୁର ପିନ୍ଧା ଦେ ତମ କହ। ମାନେ ଏଖନ ନାତିକେ କହି ତ ଦେଖେ। କରେଣ୍ଟ ପାସ୍, ତୁ କରେଣ୍ଟ ପାସ୍ କରେ ହାତେ। ହେଁ? ରାଜା କାଁ ହେଲା, ରାଜା କାଁ ହେଲା? ରାଜା! ବାହାରଲେ। ଚଲ। ଓହୋ। ଆର୍ ରାଜା ଏକଦମ କହଲା ଯେ ପ୍ରଥମ ମହାନ ଭିଡିଓ ମାନେ କହଲା ଯେ ରାଜା ଦେଖାଲା। ରାଜା ଓ ପୁରା ଦାଁତଟା ଦେଖାସ, ବେଶୀ ଦାଁତ ଦେଖାସ। ହ୍ୟାଲୋ, କିରାନା ଆୟା ସୁବଲକ। ନମସ୍କାର, ମୁଁ ରାଜା ବିନ୍ଧାଣୀ। ତ ମତେ ତ ଚିହ୍ନଲା ୟାର। ହଁ। ଆର୍ ମୋର୍ ଯଦି ଫୁଲ୍ ବ୍ଲଗ୍ ଭିଡିଓ କା ଦେଖିଲା ତୋରା ଚାହେଁ ୟା ତ ଆମ ବିନ୍ଧାଣୀ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍ କେ ଭିଜିଟ୍ କରା। ଆର୍ ଭିଡିଓ ଗୁଲା କିସଙ୍ଗ ଆଇ ତ ନିହାତି କମେଣ୍ଟ ମାଧ୍ୟମରେ ଜଣାଅ ତାକୁ। ଆର୍ ଫେସବୁକ୍ ଟା ରାଜା ବିନ୍ଧାଣୀ? ହଁ, ରାଜ ବିନ୍ଧାଣୀ ଫେସବୁକ୍ ମାନୁ ଭିଜିଟ୍ କରା, ଫେସବୁକ୍, ଯେତ୍କୁ ବ୍ଲଗ୍ ଭିଡିଓ ଗୁଲା ଆଇକି ତ ଦେଖା, ଆର୍ ଭିଡିଓ ଲାଇକ୍ କରା, କମେଣ୍ଟ କରା। ଆର୍ ସେୟାର କରବା ହେତା। ହଁ। ଅକ, ମୋର୍ ତ ଦେଖା ଏଟା ଫାର୍ଷ୍ଟ, ମାନେ ଛୋଟ ଭାଇ ମୋର୍ ହେକେ, ଅକ ଦେଖା, ଫଲୋ କରା, ଆଉ ଭଲ ଭଲ ନିହାତି କମେଣ୍ଟ ଦେବା ତୁମ, ଆଉ ଭଲ କେ ଉନ୍ନତି କରବା ଆମ ଜାତି କେ। ତ ଠିକ୍ ଅଛି, ଦେଖିଏ ପାର୍ଟ 2 ମାନ ଦେଖିବେ ତାପରେ ମୋର୍ ରାମନବମୀ କେ ନାଚ ଗୀତ ବାରିପଦା କେ। ଦେଖ, ଜୟ ଜଗନ୍ନାଥ।